ନମସ୍କାର, ମୁଇଁ ରଘୁନାଥ। ଆମର କେପିଟି ସଙ୍ଗ ଟିଭି ଆପ୍ ଚ୍ୟାନେଲକେ ସବସ୍କ୍ରାଇବ କରବା ଭାଇମାନକେ ସବୁଜନକୁ ଧନ୍ୟବାଦ। ଏ ଗୀତକେ ମୁଇଁ ଗାଇ ଅଛି, ଆର୍ ଏ ଗୀତକେ ଦେଲା ଅଛି ଡି କେର୍କାଘାଟର ନନ୍ଦୀ ଭାଇ। ଗୀତକେ ଶୁନି ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବା ପାସରା ନାଇଁ। ଧନ୍ୟବାଦ। ମକେ ତୋର୍ ତୋର୍ କରିନେବେ ବୟଫ୍ରେଣ୍ଡ, କରିନେବେ ବୟଫ୍ରେଣ୍ଡ। ଏନେ ରବାଲି ନଜା ଚାଲି ଲଗେ ଆବେ ଛନେ ତେ, ଲଗେ ଆବେ ଛନେ ତେ। ତୁଇ ମୋର୍ ମୋର୍ ହୋଇ ଯାବେ ଗାର୍ଲଫ୍ରେଣ୍ଡ, ହୋଇ ଯାବେ ଗାର୍ଲଫ୍ରେଣ୍ଡ। ମୁଇଁ ନନ୍ଦୀ ପିଲା ଷ୍ଟାଇଲ ବାଲା, ଲଗେ ଆସି ଦେଖି ଦେ, ପାଖେ ଆସି ଦେଖି ଦେ। ମୋକେ କେନ୍ତା କେନ୍ତା ଲାଗେ ରେ ତୋର ଜବାନୀ ଦେଖି, ମୁଇଁ ଫିଦା ହେଲି ଏ ନନି ତୋର ସ୍ମାଇଲ ଦେଖି। ଏ ଷ୍ଟାଇଲ ମାରି ଫିଗର ବାଲି ନାଇଁ ଲାଗା ରେ ବ୍ରେକ୍। ଗୋଟେ ଚାନ୍ସ ଦେଇ ଦେ, ଗୋଟେ ଚୁମା ଦେଇ ଦେ, ଗୋଟେ ଚାନ୍ସ ଦେଇ ଦେ, ଗୋଟେ ଚୁମା ଦେଇ ଦେ। ଏତେ ମୁଇଁ ନନ୍ଦୀ ପିଲା ଜିଗର ବାଲା, ପ୍ୟାର କରବି ଖୁଲମ ଖୁଲା, ଟ୍ରାଏ କରି ଦେଖ, ମୋକେ ପ୍ରପୋଜ କରି ଦେଖ। ତୋକେ ଫେସବୁକ ଲଗେ କରବି ଚାଟିଂ, ତୋର ପାଇଁ ଡେଲି କରବି ୱେଟିଂ, ଦିଲକେ ଦେଇ ଦେ, ତୋର ମନକେ ଦେଇ ଦେ। ଏତେ ମୁଇଁ ନନ୍ଦୀ ପିଲା ଜିଗର ବାଲା, ପ୍ୟାର କରବି ଖୁଲମ ଖୁଲା, ଟ୍ରାଏ କରି ଦେଖ, ମୋକେ ପ୍ରପୋଜ କରି ଦେଖ। ତୋକେ ଫେସବୁକ ଲଗେ କରବି ଚାଟିଂ, ତୋର ପାଇଁ ଡେଲି କରବି ୱେଟିଂ, ଦିଲକେ ଦେଇ ଦେ, ତୋର ମନକେ ଦେଇ ଦେ। ତୋର ବିୟୁଟି ପାର୍ଲର ମେକଅପ୍ ନନି ଝାକାସ କଲା ରେ। ପିନ୍ଧି ଚିପ୍ ଚିପା ହେଲା ପେଣ୍ଟ, ଲଗାଇ ଆସୁସ୍ କେନ୍ତା ସେଣ୍ଟ। ପିନ୍ଧି ଚିପ୍ ଚିପା ହେଲା ପେଣ୍ଟ, ଲଗାଇ ଆସୁସ୍ କେନ୍ତା ସେଣ୍ଟ। ଏତେ ମୋର ଘର ଡି ଚେପ୍ଟା ଘାଟ, ଗାଇଲି ଗୀତ କରବେ ନା, ଆଟାକେ ହାଲାଇ ଦେ, ତୋର ବେନିକେ ଝୁଲାଇ ଦେ। ହାଇ ମୌନ ପାର୍ଟନର ପ୍ରଫୁଲ୍ଲ ସଡୁ, ଗଟକି ଥାଲି ଖାଇତେ ରେଲୁ, ଆମେ ରେ ଦୁଇ ଫ୍ରେଣ୍ଡ, ଆମେ ରେ ଦୁଇ ଫ୍ରେଣ୍ଡ। ଏତେ ମୋର ଘର ଡି ଚେପ୍ଟା ଘାଟ, ଗାଇଲି ଗୀତ କରବେ ନା, ଆଟାକେ ହାଲାଇ ଦେ, ତୋର ବେନିକେ ଝୁଲାଇ ଦେ। ହାଇ ମୌନ ପାର୍ଟନର ପ୍ରଫୁଲ୍ଲ ସଡୁ, ଗଟକି ଥାଲି ଖାଇତେ ରେଲୁ, ଆମେ ରେ ଦୁଇ ଫ୍ରେଣ୍ଡ, ଆମେ ରେ ଦୁଇ ଫ୍ରେଣ୍ଡ। ହାଇ କାଳାହାଣ୍ଡି କାଇ ମୋର ଜିଲ୍ଲା ମାଲିଗା ପଞ୍ଚାୟତ। ତୋକେ ଖାଇଲା ବେଲେ ହେ, ତୋକେ ଶୋଇଲା ବେଲେ ହେ, ତୋକେ ଖାଇଲା ବେଲେ ହେ, ତୋକେ ଶୋଇଲା ବେଲେ ହେ। ମକେ ତୋର୍ ତୋର୍ କରିନେବେ ବୟଫ୍ରେଣ୍ଡ, କରିନେବେ ବୟଫ୍ରେଣ୍ଡ। ଏନେ କେରୋ ବାଲି ନ ଯା ଚାଲି, ଲଗେ ଆବେ ଛନେ ଥେ, ଲଗେ ଆବେ ଛନେ ଥେ। ତୁଇ ମୋର୍, ମୋର୍ ହୋଇ ଯାବେ ଗାର୍ଲଫ୍ରେଣ୍ଡ, ହୋଇ ଯାବେ ଗାର୍ଲଫ୍ରେଣ୍ଡ। ମୁଇଁ ନନ୍ଦୀ ପିଲା ଷ୍ଟାଇଲ ବାଲା, ଲଗେ ଆସି ଦେଖି ଦେଖ, ପାଖେ ଆସି ଦେଖି ଦେଖ। ମୋକେ କେନ୍ତା କେନ୍ତା ଲାଗେ ରେ ତୋର ଜବାନୀ ଦେଖି, ମୁଇଁ ଫିଦା ହେଲି ଏ ନନ୍ଦୀ ତୋର ସ୍ମାଇଲ ଦେଖି। ଏ ଷ୍ଟାଇଲ ମାରି ଫିଗର ବାଲି ନାଇଁ ଲାଗା ରେ ବ୍ରେକ୍। ଗୋଟେ ଚାନ୍ସ ଦେଇ ଦେ, ଗୋଟେ ଚୁମା ଦେଇ ଦେ, ଗୋଟେ ଚାନ୍ସ ଦେଇ ଦେ, ଗୋଟେ ଚୁମା ଦେଇ ଦେ। ନମସ୍କାର, ମୁଇଁ ରଘୁନାଥ। ଆମର୍ କେପି ଟିସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବା ଭାଇମାନକେ ସବୁଜନକୁ ଧନ୍ୟବାଦ। ଏ ଗୀତ୍‌କେ ମୁଇଁ ଗାଇ ଅଛି, ଆର୍ ଏ ଗୀତ୍‌କେ ଦେଲା ଏଠି କେର୍ତାଘାଟର ନନ୍ଦୀ ଭାଇ। ଗୀତ୍‌କେ ଶୁନି ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବା ପାସରା ନାଇଁ। ଧନ୍ୟବାଦ। ମକେ ତୋର୍, ତୋର୍ କରି ନେବେ ବୟଫ୍ରେଣ୍ଡ, କରି ନେବେ ବୟଫ୍ରେଣ୍ଡ। ଏନେ ର ବାଲି ନ ଯା।